ວີ ໄດ້ໄໝ? ຜູ້ທີຫົກ ກິມິທາເທວີ ແລະກະຜູ້ທີເຈັດ ມະໂຫສາລະເທວີ ເອົາປີນີ້ຊິດີຈັ່ງໃດ ເອົາມາຟັງນຳກັນເນາະ ບັດນີ້ເນາະ ເດ້ ແມ່ນໝາກເດື່ອ ເພິ່ນວ່າ ອັນນີ້ຕາມພື້ນຕາມແຜ່ນເດີ ເດີ ແລ້ວກະອາວຸດຄູ່ກາຍເພິ່ນ ມືຂວາຖືອັນນ່າເຄື່ອງຈັກ ແລ້ວກະມືຊ້າຍຖືສັງ ແລ້ວກະອັນນ່າ ເພິ່ນອັນນ່າ ກຳລັງຕຽມ ນັ່ງອັນນ່າໃນທ່າ ແລ້ວກະນັ່ງໃນທ່າຫຼັບຕາ ມາຫຼັງພະຍາຄຸດ ພະຍາຄຸດນີ້ລະກະຫຼາຍຄົນກະຖາມມາຢູ່ ຖາມຜູ້ຂ້າວ່າ ພະຍາຄຸດນີ້ແມ່ນຫຍັງ? ແມ່ນພະຍານົກບໍ ຫຼືພະຍາຄົນ ຫຼືພະຍາຫຍັງ? ແຕ່ຄວາມຈິງແລ້ວເຮົາກະເອີ້ນວ່າພະຍານົກ ແຕ່ຄວາມຈິງແລ້ວບໍ່ແມ່ນນົກ ເພາະວ່າພະຍາຄຸດນີ້ເພິ່ນເປັນເຖິງສັດເຖິງຄົນ ເປັນປີດີເພິ່ນວ່າ ເປັນປີທີ່ດີເພິ່ນວ່າ ວັນພຸດເປັນວັນອາທິບໍດີ ຝົນຕົກຢູ່ໃນໂລກາຂອງເຮົາ ໃນໂລກຂອງເຮົາມີຢູ່605ເດີ ບໍ່ໄດ້ເດີ ປີນີ້ອາກາດດີປີນີ້ ດຽວນີ້ຂອງອັນນ່າແຫ່ຂະບວນນຳສັງຂານກະກຳລັງເຄື່ອນກໍໄດ້ ພວກຄະນະແຫ່ທັງຫຼາຍຢ່າລືມເຂົາໜ້ອຍ ຕິດຕາມໄປ ເຂດ 6ນີ້ ຈຳເປັນເດ້ ໝາຍຄວາມວ່າເຂົ້າກ້າໃນນາ ໃນ ຈຳເປັນເດ້ເຂົ້າຫ້ອງນ້ຳ ປະມານເກົ້າສ່ວນ ແລ້ວກໍເສຍໜຶ່ງສ່ວນ ສະແດງວ່າດີຫຼາຍ ໝາຍຄວາມວ່າ ມັນອາຫານ ມັນສາມາດ ອັນນ່າ ສັງສາຫານ ຫຼືວ່າແນວໃດກໍຕາມ ກໍໄດ້ຈະອຸດົມສົມບູນ ບໍລິບູນ ອຸດົມສົມບູນ ປະຊາຊົນຈະເປັນສຸກສົມບູນແລ້ວ ອັນນີ້ເປັນອັນນ່າຄຳໂຫລາສາດຈາກໃນເດີ ຕາມໂບຮານະການທີ່ເຮົາ ເຊື່ອຖືກັນມາ. ປີໜ້າປີຫຼາຍ ເອົາເຄື່ອນມາໜ້າທີ່ສ້າງໃຫ້ທາງຄູບາອາຈານເດີ ເດີ ເອົາມື້ນີ້ເພິ່ນວ່າ ປີນີ້ເພິ່ນວ່າ ອັນ ມີນາກຫ້າໂຕ ເພິ່ນວ່າ ມີນາກຫ້າພະອົງ ວ່າຊັ້ນ ເດັດນ້ຳຢ່າງມີເວີຍກໍໄດ້ ທາງເອເຊຍເຮົານີ້ເພິ່ນວ່າ ຮ່ວມກັນສະໜັບສະ